ຕາເຈົ້າກະເຄີຍໄດ້ໃຊ້ເງິນນັ້ນ ຫາເງິນຫຍັງຕະກີ້ຕະເກົ່ານະ ລຸ້ນເຈົ້ານະເຄີຍໄດ້ໃຊ້ເງິນຫຍັງ? ມີແຕ່ເງິນສະລຶງສະຕາງບໍ? ມື້ຢ່າງນ້ອຍ ມື້ຢ່າງນ້ອຍເກີດທັນຢູ່ໄດ໋ ອັນ 1 ສະຕາງນະ ສະຕາງແດງກັນເປັນຫູນະ ເປັນຫົກນະ. ໂອ້. ເອີ ຫາບໍ່ໄດ້ໃຊ້ຫາເຫັນ ເພິ່ນເອົາມາໃຊ້ຕະກີ້ຕະເກົ່າ ມື້ຢ່າງນ້ອຍອີ່ຫຼີນະ ບັດຕໍ່ມາ ບັດຂ້ອຍໃຫຍ່ມາຈັກໜ້ອຍກໍເປັນເງິນສະລຶງແລ້ວບາດນີ້. ໂອ້ ເງິນສະລຶງບໍ? ແລ້ວກໍຍັງມາເປັນເງິນບາດ. ເງິນສະລຶງກໍເປັນເງິນ 50 ຕາງແຫຼະ. 50 ຕາງ. ເອີ 50 ຕາງ ແລ້ວກໍບາດແລ້ວບາດນີ້. ສະໄໝຕະກີ້ບໍ່ມີໃບຮ້ອຍໃບຫຍັງບໍ? ໂຫ. ໃບໃຫຍ່ສຸດໃບຫຍັງ? ມີແຕ່ໃບບາດ. ໃບບາດ. ເອີ ໃບບາດ. ສະໄໝເຈົ້າຕະກີ້. ເອີ ເທົ່ານັ້ນແຫຼະໃບບາດ ສູງສຸດໃບບາດ. ໂອ້. ມີເງິນ 50 ມີເງິນສະລຶງແຫຼະ ມີເງິນໃບບາດເດ້. ໂອ້. ໃບບາດໃຫຍ່ສຸດ. ເອີ ໃບບາດໃຫຍ່ສຸດ. ເອີ. ເອີ ອັນພະເຈົ້າແຜ່ນດິນລັດຊະການທີ 1 ລັດຊະການທີ 8 ນະ. ໃບບາດ. ເອີ ໃບບາດ. ຕໍ່ມາກໍລັດຊະການທີ 9 ກໍໃບບາດ. ເອີ ແລ້ວກໍຂຶ້ນມາ ແລ້ວກໍຈາກໃບບາດ ແລ້ວກໍ ມາເປັນຫຼຽນບໍ? ຫຼຽນບາດ. ຈາກໃບບາດ ຈາກໃບລະບາດ ຈະໄດ້ມາເປັນ ຈັ່ງໄດ້ເປັນຫຼຽນບາດ. ອໍ. ເອີ. ຕະກີ້ເປັນໃບບໍ? ເປັນໃບຫັ້ນແລ້ວ. ພະເຈົ້າແຜ່ນດິນລັດຊະການທີ 9 ກໍກົດແຕ່ຢ່າງນ້ອຍພຸ້ນກໍມີເດີ ອັນເລັກໃບບາດນະ. ເອີ. ກົດ ອັນພະເຈົ້າແຜ່ນດິນລັດຊະການທີ 8 ນັ້ນກໍຢ່າງນ້ອຍກໍເປັນໃບບາດ. ດຽວນີ້ນະ ເຈົ້າມີມັນກໍເຈົ້າ ອັນ ເອົາໄປຂາຍ. ໂອ້. ໃບບາດຕະກີ້ຕະເກົ່ານະ ມັນ ຕະກີ້ຫາຍາກ ຕະກີ້ຕະເກົ່ານະ ກົດແຕ່ຕະກີ້ເກົ່ານະ ເງິນຫຼຽນບາດ. ເອີ. ຫາເປັນອັນວະຊິລາລົງກອນລັດຊະການທີ 5 ນະ. ບໍ? ໂອ້ ເງິນແທ້ເດ້ແຈັກເອີຍ ຫຼຽນ 5 ພີ້. ຫາເປັນເງິນແທ້. ໂອ້ ເງິນແທ້ທັງໝົດ. ໂອ້. ດຽວນີ້ມັນມີໃຜໂນ ມີບ້ານເຮົາມີຫຼາຍຄົນຢູ່. ເອີ. ໂອ້. ອັນຈຸລະຈອມເກ້ານະ ບາດ 1 ບາດນະ. ບາດລະລຸ້ນແມ່ເຈົ້າຕະກີ້ຕະເກົ່າ ເຊັ່ນເພິ່ນໃຊ້ເງິນຫຍັງ? ລຸ້ນເພິ່ນນະ ເງິນມາຄໍມາເຄີມັນມີມາແຕ່ກ່ອນໃດ? ເງິນມາຄໍ. ເງິນຫາວ ເງິນຫາ ເງິນເຫິງ ເງິນຫາງເງິນລາດນະ ປູ້ ກ່ອນສະໄໝພຸ້ນອີກບໍ? ສະໄໝໂບລານ ໂບລານ ກົດແຕ່ແມ່ຂ້ອຍຍັງນ້ອຍ. ໂອ້. ເອີ ເງິນລາດເງິນຫາງນະ ເງິນລາດເງິນຫາງ ເງິນມາຄໍນະ. ຫາເປັນເງິນແທ້ໄດ້ນະເນາະ. ໂອ້ຍ ເງິນແທ້ທັງໝົດເດີ ໄປໃສກໍໄດ້ຫາມໄປພຸ້ນລະມາ. ເງິນ ເຂົາເອີ້ນເງິນຕຳລຶງ ເງິນຫຍັງບໍ່? ເງິນມາຄໍ. ໂອ້ ເງິນມາຄໍ. ເອີ ເງິນມາຄໍ ເງິນລາດ ເງິນຫາງ. ໂອ້. ງົວຄວາຍນີ້ກໍຈັກຫາງ. ເອີ. ເອີ ຈັກລາດຈັກຫາງແຫຼະ. ໂອ້. ມັນລະໜັກໃສ່ເອົາເງິນໄປນະ 100 200 ນະ. ມາເປັນເງິນແທ້. ເອີ ເນາະ ຕໍ່ມາກໍຫຼັງຈາກເງິນລາດເງິນຫາງ ເງິນມາຄໍຢ່າງນັ້ນກໍເງິນ 1 ສະຕາງແຫຼະບາດນີ້. ເອີ. ເອີ ເງິນອັນສະຕາງແດງນະ. ເອີ. ເຈາະຫູນະ. ເອີ. ມີເຂັມຂັດແຈັກ ມີເຂັມຂັດໃຫຍ່ ຂອງເຈົ້າບໍ່ເຂັມຂັດ? ເອີ. ເອີ ທີ່ເຮົາມາກັດດອກໄມ້ນະ. ເອີ ເອີ. ເອີ ເຂັມຂັດບັກໃຫຍ່ ຫ້ອຍ ໂຄ້ງໆເລີຍ. ຫ້ອຍໄວ້ບໍ? ເອີ ຫ້ອຍໄວ້ ຫ້ອຍໄວ້ ຫ້ອຍໄວ້ເລີຍ. ເອີ. ຜູ້ເພິ່ນມີເຕັມອັນນັ້ນເລີຍ ຢູ່ທຳພະນະ ຢູ່ວັດ ຢູ່ທ້ອງພະນະແຈັກເອີຍ. ມີໝົດບໍ? ໂອ້ຍ ເງິນລາດ ເງິນຫາງ ເງິນສະຕາງແດງນີ້ ມີໝົດ. ໂອ້ ເງິນສະຕາງແດງຕະກີ້ມັນເປັນຄ້າຍໆ ຈະເປັນເງິນອັນນາກຜູ້ໃດແຈັກເອີຍ. ບໍ? ເອົາມາຕີແຫວນຕີສຮ້ອຍຄູ່ມື້ນີ້ ແຕ່ມັນຊິເລີ່ມ. ເອີ. ໂອ້. ເງິນຕະກີ້ຕະເກົ່າ. ເອີ ເນາະ ບໍ່ໄດ້ດຳໃດ ເງິນຕະກີ້ນະ ມີທອງປະສົມໃດ. ທອງປະສົມ. ຄືກັບເງິນ 50 ສະຕາງສະໄໝຕະກີ້ນະ. ເອີ. ເອີ ເຂົາຫາຄືຊິຕາຍ ພ.ສ. ນັ້ນ ພ.ສ. ນີ້. ເອີ. ມັນມີທອງປະສົມ. ອໍ. ເອີ. ຕໍ່ເງິນສະລຶງກັບເງິນແທ້ໄດ໋ຕະກີ້ນະ. ເອີ ເອີ. ເພິ່ນເອົາມາເຮັດມາຕິ່ງຊື້. ອໍ. ຜູ້ໃດເພິ່ນຮັ່ງເພິ່ນລວຍກໍມາຕິ່ງຊື້ ບາດນີ້ກໍເງິນສະລຶງທັງໝົດແຫຼະ. ເອີ. ສ່ວນມາກແຕ່ບ້ານ ທາງບ້ານໜອງເສາະໜອງສັງພຸ້ນ ເພິ່ນເຮັດໃສ່ ເອີ. ໃສ່ເຊີມາຕິ່ງເງິນນະ. ເອີ. ເງິນສະລຶງແທ້ ແຕ່ກ່ອນຂ້ອຍມີຢູ່ຮ້ານຜ້າຂ້ອຍ ຈັກເຮໄປໃສໝົດເງິນສະລຶງນະ. ເອີ. ເງິນສະລຶງອັນເງິນແທ້ນັ້ນ. ເອີ. ຕໍ່ມາກໍເງິນສະລຶງ ແລະເງິນ 50 ຕາ ແລະເງິນບາດເດ້. ເອີ. ຕໍ່ມາກໍໝົດແລ້ວເງິນສະລຶງ. ມັນເປັນເງິນໃບບໍບັດນີ້? ເອີ ເປັນເງິນໃບເດ້. ໃບ 10 ໃບ 20 ໄປເລີຍເນາະ. ໃບ 10 ເອີ ໃບ 20 ໃບ 10 ບໍ່ມີ ມີແຕ່ໃບບາດ. ໃບບາດ. ຕໍ່ມາແລ້ວກໍໃບບາດ ແລ້ວກໍໃບບາດ ແລ້ວກໍມີໃບ 10. ເອີ. ເອີ ເອີ ບໍ່ແມ່ນ ໃບບາດແລ້ວກໍມີໃບ 5 ຊະກ່ອນແໝ. ໂອ້ ໃບ 5 ກໍມີບໍ? ມີ ໃບ 5 ເອີ ເປັນໃບນ້ອຍໆ ຈິງ ເຮົາ ນ້ອຍກວ່າ ໃຫຍ່ກວ່າ 2 ນິ້ວນີ້ ຍັງບໍ່ຮອດ 3 ນິ້ວນະ. ເອີ. 5 ບາດ ເປັນກະດາດນີ້ແລ້ວ. ໂອ້ ເປັນເງິນໃບ 5 ກໍ ເອີ ມີ. ດຽວນີ້ມັນບໍ່ມີແລ້ວ ຜູ້ມີກໍມີ. ຂ້ອຍເຄີຍເຫັນຢູ່ ເຂົາເອົາໂຊຢູ່ຫົວໂຕະ ອັນໂຕະເຄົາເຕີ ອັນຮ້ານຄ້ານະ. ຈະເຫັນຢູ່ໃສນໍ? ໃບ 5 ແລ້ວໃບ 5 ແລ້ວບັດນີ້ກໍໃບ 5 ແລ້ວກໍມີໃບ 10 ແຫຼະ. ໃບ 10 ຕໍ່ມາອັນນີ້ຈະມີໃບ 20. ກໍທັນສະໄໝຂຶ້ນມາເລື້ອຍໆ ກໍປ່ຽນໄປເລື້ອຍໆ. ດອກ ຕະກີ້ຕະເກົ່າຊະດອກ.